ବନ୍ଦେ ପୁରୁଷୋତ୍ତମମ୍, ଜୟ ଗୁରୁ। ଆଜି ଗୋଟେ ବହୁତ ବଡ଼ ସିକ୍ରେଟ୍ କଥା ମୁଁ କହିବି ଭାଇ ଓ ମା ମାନେ। ସେଟା ହେଲା, ଶ୍ୱାସ ରୋଗରୁ ମୁକ୍ତି ପାଇବା ପାଇଁ କୌଣସି ପ୍ରକାରର ଔଷଧ ନାହିଁ, ନା ଏଲୋପାଥିକ୍ ନା ଆୟୁର୍ବେଦିକ। ସବୁଦିନ ପାଇଁ ସମୂଳେ ଏ ରୋଗକୁ ନାଶ କରିବା ପାଇଁ ହେଲା ଗୋଟେ ଶିବତାଣ୍ଡବ। ମୁଁ ନିଜେ ବି ସେ ରୋଗରେ ଆକ୍ରାନ୍ତ ହେଇଥିଲି ପିଲାଦିନୁ। ଶ୍ୱାସ ରୋଗରେ ବହୁତ ଔଷଧ ଖାଇଲା ପରେ ବି ସେ ଭଲ ହେଉଛି, ପୁଣି ପୁନର୍ବାର ପୁଣି ସେ ରୋଗରେ ମୁଁ ପୀଡ଼ା ପାଉଛି। ଏମିତି ମଧ୍ୟରେ ମୁଁ ଶ୍ରୀ ଶ୍ରୀ ଠାକୁର ଅନୁକୂଳ ଚନ୍ଦ୍ରଙ୍କର ଭାବାଦର୍ଶର ଦୀକ୍ଷା ନେଇଥାଏ। ତାଙ୍କର ନିର୍ଦ୍ଦେଶ କ୍ରମେ ଶ୍ରୀ ଶ୍ରୀ ଠାକୁର କହିଛନ୍ତି, ଶିବତାଣ୍ଡବ ଗାଇଲେ ଶ୍ୱାସ ରୋଗରୁ ସମୂଳେ ମୁକ୍ତି ପାଇବ, ଶ୍ୱାସ ଉପରେ ବିଜୟ ଲାଭ କରିଯିବ। ପ୍ରତିଦିନ ତାକୁ ଅଭ୍ୟାସ କରାଯାଏ ବର୍ଷ ବର୍ଷ, ତାହେଲେ ଶ୍ୱାସ ରୋଗ ଉପରେ ବିଜୟ, ଶ୍ୱାସ ଉପରେ ବିଜୟ ପାଇଯିବ ମଣିଷ। ଆଉ ମୁଁ ଯେବେଠୁ ଗାଉଛି, ଆଜିକୁ ବର୍ଷେ ହେଲାଣି, ଗାଇ ଗାଇ ମୋର ଶ୍ୱାସ ରୋଗରୁ ସମ୍ପୂର୍ଣ୍ଣ ମୁକ୍ତି ପାଉଛି। ଧନ୍ୟବାଦ। ଜୟ ହର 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 ମହାଦେବ, ଜୟ ଶ୍ରୀ ଶମ୍ଭୁ। ଓಂ ଗଂ ଗଣପତୟେ ନମଃ। ଓಂ ଜଟାଟବୀ ଜଳ ପ୍ରବାହ ପାବିତ ସ୍ଥଳେ ଗଳୈବଲମ୍ବିतं ଭୁଜଙ୍ଗ ତୁଙ୍ଗମାଲିକಂ ଡମ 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 ନିନାଦ ଡମର୍ଭୟं ଚକାର ଚଣ୍ଡ ତାଣ୍ଡବं ତନୋତୁ ନଃ ଶିବା ଶିବಂ। ଜଟାକଟାହ ସମ୍ଭ୍ରମ ଭ୍ରମ ନୀଳିମ ନିର୍ଝରି ବିଲୋଲ ବିକ୍ଷୁବଦନି ବିରାଜମାନ ମୂର୍ଦ୍ଧନି ଧଗத் ଧଗத் ଧଗत् ଜଲ ଲଲାଟ ପଟ୍ଟ ପାବକେ କିଶୋର ଚନ୍ଦ୍ର ଶେଖରେ ରତିଃ ପ୍ରତିକ୍ଷଣं ମମ ଧରାଧରେନ୍ଦ୍ର ନନ୍ଦିନୀ ବିଳାସ ବନ୍ଧୁ ବନ୍ଧୁର ସ୍ଫୁର ଦିଗନ୍ତ ସନ୍ତତି ପ୍ରମୋଦମାନ ମାନସେ କୃପା କଟାକ୍ଷ ଧୋରଣୀ ନିରୁଦ୍ଧ ଦୁର୍ଧରାପଦି କ୍ୱଚି ଦିଗମ୍ବରେ ମମ ବିନୋଦ ମେତୁ ବସ୍ତୁନି ଜଟା ଭୁଜଙ୍ଗ ପିଙ୍ଗଳ ସ୍ଫୁରତ୍ ଫଣା ପ୍ରଭା କଦମ୍ବ କୁଙ୍କୁମ ଦ୍ରବ ପ୍ରଲିପ୍ତ ଦିବ୍ୟଧୂମୁଖେ ମଦାନ୍ଧ ସିନ୍ଦୁର ସ୍ଫୁରତ୍ୱ ଉତ୍ତରୀୟ ମେଦୁରେ ମନ ବିନୋଦମ ଅଦ୍ଭୁତಂ ବିଭୃତ ଭୂତ ଭର୍ତ୍ତରି ସହସ୍ରଲୋଚନ ପ୍ରଭୃତ୍ୟ ଶେଷ ଲେଖ ଶେଖର ପ୍ରସୂନ ଧୂଳି ଧୋରଣୀ ଗୁରୁସ୍ୱରାଙ୍ଗି ଭୁଜଙ୍ଗରାଜମାଳୟା ନିବୁଦ୍ଧଘାଟ ଜଟକ ଶ୍ରୀ ଚିରାଗ ଜାଗତಂ ଚକୋର ବନ୍ଧୁ ଶେଖର ଲଲାଟ ଧନଞ୍ଜୟ ସ୍ଫୁଲିଙ୍ଗ ଭାନିପୀତ ପଞ୍ଚ ସାୟକಂ ନମାମି ଲିମ୍ବ ସୁଧାମୟୂଖ ଲେଖୟା ବିରାଜମାନ ଶେଖରಂ ମହାକପାଳ ସମ୍ପଦେ ଶିରଜଟାଳ ବସ୍ତୁ ନଃ କରାଳ ଭାଲ ବଟ୍ଟିକା ଧଗத் ଧଗତ୍ ଧଗତ୍ ଜଳ ଧନଞ୍ଜୟ କୃତିକୃତ ପ୍ରଚଣ୍ଡ ପଞ୍ଚ ସାୟକ ଧରଧରେନ୍ଦ୍ର ନନ୍ଦିନୀ ଭୁଜାଗର ଚିତ୍ର ପତ୍ରକ ପ୍ରକଳ୍ପ ନୈବ ଶିଳ୍ପିନୀ ତ୍ରିଲୋଚନେ ରତିର୍ମମ ନବୀନ ମେଘମଣ୍ଡଳୀ ନିରୁଦ୍ଧ ଦୁର୍ଧରସ୍ଫୁର କୁହୁରି ଶୀଘ୍ର ତ୍ରିପରିଧରି ଧର ସ୍ତନୋତୁ କୃତି ସିନ୍ଧୁର କଳାନିଧାନ ବନ୍ଧୁର ଶ୍ରିୟಂ ଜଗద్ధୁରନ୍ଧର ପ୍ରଫୁଲ୍ଲ ନୀଳ ପଙ୍କଜର ପଞ୍ଚକାଳିମ ପ୍ରଭା ପ୍ରଣମ୍ୟ କଣ୍ଠ କନ୍ତରେ ବିଚିତ୍ର ପଦ୍ୟକନ୍ତରಂ ସ୍ମରଚିତಂ ପୁରଚିତಂ ଭବଚିତಂ ଅଖଚିତಂ ପଦାଚିତಂ ପ୍ରପଚିତಂ ଅନନ୍ତବାଚିତಂ ଭଜେ ଅଖର ସର୍ବମଙ୍ଗଳା କଳା କଦମ୍ବ ମଞ୍ଜରୀ ରସପ୍ରବାହ ମାଧୁରୀ ବିଜୃମ୍ଭଣା ଦୁର୍ଗତಂ ସ୍ମରନ୍ତକಂ ପୁରନ୍ତକం ଭରନ୍ତକం ଭରାନ୍ତକಂ ଭୁଜାନ୍ତକାନ୍ତକାନ୍ତକಂ କମନ୍ତକାନ୍ତକಂ ଭଜେ। ନିଜାଚିତ ପର ବିଭ୍ରମ ଭ୍ରମ ଭୁଜଙ୍ଗମ ସୁସଦ ନିର୍ଗମ କ୍ରମ ସୁବ୍ରତ ରାଗ ଧିମିତ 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 ଧିମ ମୃଦଙ୍ଗ ତୁଙ୍ଗ ମଙ୍ଗଳ ଧ୍ୱନିକ୍ରମ ପ୍ରବର୍ତ୍ତିତ ପ୍ରଚଣ୍ଡ ତାଣ୍ଡବ ଶିବ ଦୃଶ୍ୟ ଦୁଚିତ୍ର ଦ୍ରବ୍ୟ ଭୁଜଙ୍ଗ ମୌକ୍ତିକ ସ୍ରଦୁର ବରିଷ୍ଠ ରତ୍ନ ଗୋଷ୍ଠୟୋः ସୁହୃଦୟ ପକ୍ଷ ପକ୍ଷୟୋः ଦୃଷ୍ଟାନବିନ୍ଦୁ ଚକ୍ଷୁଷୋः ପ୍ରଜାମହୀ ମହେନ୍ଦ୍ରಯೋः ସମାପକୃତିକର କदा କदा ଶିବं ଭଜାମ୍ୟହं କदा ନିଲିମ୍ବ ନିର୍ଝରି ନିକୁଞ୍ଜ ଗୋଟରେ ବସं वैमुक्त दुर्मतिः चिरस्तमं विलोल लोल लोचनो राम भागवत शिवेत् मन्त्रमुच्चरं तदा सुखी भवाम्यहम्। इदं नित्यमेव उत्तमोत्तमं स्तवं पठन् स्मरण भुवनो विशुद्धिमति संस्कृतं हरे गुरो शक्तिमासु विमोहनं हितहीनं सुशङ्कर सुन्दरमिति पूजावसान समये रसवत्प्रयुक्तं यः शम्भुभजन परं पठति प्रदोषे तस्य स्थिरमर्थ गजेन्द्र तुरङ्गयुक्तं लक्ष्मीं सदैव सुमुखीं प्रददाति शम्भुः, प्रददाति शम्भुः, प्रददाति शम्भुः। श्रीरावणकृत शिवताण्डव स्तोत्रम्। ओम नमः शिवाय। हर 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 महादेव। जय शिव शंभु, जय शिव शंभु, जय शिव शंभु। ओम राम राम राम।